እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋ ሄርዝ ፓራላይዜሽን ቨርቲካል እስክ ኤረትርያ እሳምን ሐቴ አምዕል ጅምዐት ምን ሰዕ 6 እስክ ሰዕ 7 ምሴ እንዴ ትቀደመት፣ እት ነፍስ ለላሊ ምን ሰዓት 1 እስክ ሰዓት 2 ትትደገም። ፈጅራታ ሰንበት ንኢሽ ህዬ ምን ሰዓት 9 እስክ ሰዓት 10 አስቦሕ ለልትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለሀላ በርናምጅ ቱ። እት ኩለ እዲና ለህለው ኤረትርይን ህዬ፣ እብ ሸበከት ኢንተርኔት እግል ለታብዕዎ ለቀድሮ ሕር ራድዮ ቱ። እላ ክርን ሰእዮብ ታ ሓይሳም መተንስያትና። ዮም ክርን ሰእዮብ ረስሚ ተአነብት ህሌት። ክምን እሊ እንዴ አትሌኮ፣ እግል እለ ሳዐት እላ ዱሉይ ለሀለ አክባር እግል እቅረእ እግልኩም። ሰልፍ ላኪን ለዐበዮ ርእሱ። ምጅልስ አምን ናይ መነዘመት ምጅልስ ቅራን ፋርዱ ለዐለ መኔዕ ስላሕ ወሰፈር ገሌ ምን አንፋር ሕኩመት ኤረትርያ እብ ታመት ሶት ረፍዐዩ። ቀድየት ሰሐፊ ጅምዕ ክሜል እብ ደረጀት እዲነ እህትማም ትረክብ። ለዐበይ ርእስ አክባር ቱ ልሰመ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ምጅልስ አምን ናይ መነዘመት ምጅልስ ቅራን ፋርዱ ለዐለ መኔዕ ስላሕ ወሰፈር ገሌ ምን አንፋር ሕኩመት ኤረትርያ እብ ታመት ክርን ረፍዐዩ። እሊ ሰነት 2009 እብ ምጅልስ አምን ለትፈረዳ እብ ቀራር 1907 ለልትአመር ሕኩመት ኤረትርያ፣ እግል ሐሽም አሸባብ ናይ ሶማል ወድድ ሕኩመት አቶብያ ናድሎ ለዐለው ሐረካት ሰዴ ህሌት እንዴ ትበህላቱ፣ እሊ አዜ ረፍዕ ለሀላ ቀራር ለትፈረዳ ተ። ሕኩመት ኤረትርያ ህዬ ሳድየት ይአነ እንዴ ትቤ፣ እሊ ኩሉ ስኒን እንዴ ትትካሐድ ጸንሐት ተ። ምጅልስ አምን እግል ሕኩመት ኤረትርያ እግል ለአስብት እታ ሐሽም መራቀበት ክም አሰሳ፣ ወኤረትርያ እንዴ ትነክር ልጅነት እብ ታመት እስባታት ቃርበት ክም ዐለት ልትአመር። እሊ እብ ጠለብ ሕኩማት ሶማል ወአቶብያ ፍሩድ ለዐለ መኔዕ፣ ሐቆለ ቀራር ረፌዕ መኔዕ፣ መክተብ ርኢስ ውዘራእ አቶብያ እተ አፍገረዩ ሸሬሕ፣ እሊ ቀራር እሊ እት ቀር አፍሪቅያ ሰላም ወመስኩበት እግል ልክለቅ ቱ ቤላ። ሕኩመት ኤረትርያመ እሊ እብ ዝልም ወአከይ ፍትሕ ፍሩድ ለዐለ መኔዕ ወጀዛ ሐቆ ስኒን ርፉዕ ምኒነ ሀላ፣ ወአዜ መንጠቀትና ሰላም እግል ትርከብ ምስል ግዋሬ ድወል እብ ዕጹፍ እግል ንሽቄ ቱ እት ትብል ሻርሐት ህሌት። እሊ ክእነ እት እንቱ፣ እሊ እግል መዛልም ሸዐብ ኤረትርያ እት ሕሳብ ለይአታ ቀራር መኔዕ ወርፍዐቱ፣ እግላ ዝማም ሕክም ጻብጣም ለህለው ሰብ ስልጠት ሕኩመት ምን ኢገብእ፣ እግል ሸዐብ ኤረትርያ ሐተ መንፈዐት አለቡ እት ልብሎ፣ ብዝሓም እት ካርጅ ለነብሮ ዳርሳም ወስያሲይን ኤረትርይን እት ለትፈናተ ወሳይል ሻርሓም ህለው። ምጅልስ አምን ቀራር መኔዕ ስላሕ ወሰፈር አስክ ካርጅ ናይ ሰብ ስልጠት ሕኩመት ኤረትርያ ሐቆ ረፍዐ፣ ሕኩመት ኤረትርያመ ለምን አምዕል ሕርየት አስክ አዜ እት ረአስ ሸዐብ ኤረትርያ ፋርደቱ ለህሌት መኔዕ እቅትሳድ ወሰፈር እግል ትርፈዕ ክም ወጅብ ሐበረው። ቀድየት ሰሐፊ ጅምዕ ክሜል እብ ደረጀት እዲነ እህትማም ትረክብ። እት መዲነት ቬና ዓሲመት ኦስትርያ በህለት አናምሳ እግል ሕቁቅ ኬትበት ወሰሐፊይን ለትጻገግ ፔን ኦስትርያ፣ እግለ ስጅን ነብር ለሀላ ሰሐፊ ጅምዕ ክሜል ናይ ሕሽመት ዕድውየት ሃይበቱ ህሌት። እት ለትፈናተ መናሰባት እዲነ እት ቀድየት ሰሕፊ ጅምዕ ክሜል እግል ትትጻገግ ክምቱ ህዬ ሐበረት። ጅምዕ ክሜል፣ እት ሰነት 1963 እት ቅሮረ ለትወለደ እት ገብእ፣ ለበዝሐ ዕምር ንእሹ እት ሱዳን፣ ሐቆሁመ ድራሰቱ እግል ለአተላሌ እት ሊብያ ሓለፈዩ። እት ሊብያ እት ድራሰት እተ ዐለ እቱ ወቅት ናሽጥ ዕዱ ሐረከት ጠለበት ኤረትርያ ዐለ። ሐቆ እሊ ህዬ እግል ልናድል ሜዳን ፈግረ። ሐቆ ተሕሪር ጅምዕ ክሜል እት ውዛረት እዕላም እንዴ ትየመመ፣ እት ጀሪደት ኤረትርያ ለሐዲሰ ክም ሰሐፊ ሸቀ። ጅምዕ ክሜል ለልትረአዩ ነዋቅስ ወአክላጣት እብ ዋድሕ ለለአትዐግብ ለዐለ እት ገብእ፣ መብዝሕ ዶል መስኡሊኑ ዕን ሸክ ካርያም እቱ ነብረው። እት ሰነት 2001 ወኪል እድንያይ ኦሎምፒክስ እንዴ ገብአ፣ እት ኤረትርያ ዝያረት ለወዳ አንቶንዮ ሰማራ እብ ደረጀት ወጠን ሰሊብ ክም ተህየበዩ፣ እሊ ህያብ እሊ እግል ኩሉ ሸዐብ ኤረትርያ ኢወክል እንዴ ቤለ፣ ሰሐፊ ጅምዕ ክሜል እብ ደቅብ ክም አትዐጋበ ልትአመር። ሜርሐት ሸዕብየት እሊ ወለመስሉ እንዴ ጀምዐው፣ እት ዮም 25 ኖቨምበር ሰነት 2005 እግል ጅምዕ ክሜል እንዴ አቅጠጠፈው ሰጅነዉ። ሐቆ እላ፣ አስክ አዜ እታየ ክም ሀላ ኢልትአመር። ምነ እት መደት ለሀ ምስል ሰሐፊ ጅምዕ ክሜል ለትቀጠፈው ወምክራዮም ለአትቀዌት ፈናን እድሪስ መሐመድ ዐሊ ወምን መአሰሰት ሐረከት ተሕሪር ኤረትርያ ለዐላ ዶክቶር ጣሃ መሐመድ ኖር ወብዕዳም ክም ልትረከቦ እቶም ልትአመር። ምስል እላ መሕበር ፔን ኦስትርያ በህለት አነምሰ እብ ጀህት ኤረትርያ እንዴ ገብአት ለትሸቄ እት ዐለዮ ለትነብር መሕበር ፔን ኤረትርያ፣ ርኢስ ለመሕበር ሻዕር ሀይለ ቢዜን እብ ሰበትለ መስአለት ተውዴሕ እግል ለሀበና ምን ሰአልናሁ፣ ምስል ብዝሓም መሓብር ክም አህምየቱ ምንመ ንሳዴ፣ ፔን ኦስትርያ፣ እምበል እት ቅድየት ሰሐፊ ጅምዕ ክሜልመ እት ተሐልፈት ሰነት፣ እብ ኤረትርዪን ኬትበት ለዳላ መራጅዐት ለኢልሓልፍ አክራን ጣብዐት እግልናታ፣ ወእሊመ መጻጋግ እግል ጅምዕ ክሜል ጅዙእ ናዩ ክምሰልቱ ሸርሐ። ኤረትርያ ምነ እት እዲነ ለህለያ 108 ደውለት እብ እቅትጣፍ ወክልአት ሕርየት ረአይ ናይ ደንጎበ ደውለት ተ። ኬረን ሰእዮብ። አዳም ለኢለሐምድ ረቢመ ኢለሐምድ ክምሰለ ልትበህል፣ ራድዮ አሰና እብ ትግራይት ክርን ሰእዮብ እግል ነአንብት ለወደያ እግልነ ሰዳይት እግል ነሐምዱ እንፈቴ። እስታዝ አማኑኤል እያሱ ሙዲር ራድዮ አሰና ወመለህያሙ ክርን ሰእዮብ እግል ነአንብት ለነስአወ መባደረት ቀላል ኢኮን። ክርን ሰእዮብ ህዬ መጦር ራድዮ አሰና ወብዕዳም ሰብ ሐቅ ወአማን እንዴ ገብአት፣ ተረታ እግል ተአግዴ እንዴ ትበሽር፣ ሰዳይት ሬድዮ አሰና ወክርን ሰእዮብ እግል ትተላሌ እንሰኤ። ራድዮ ሰእዮብ ትግራይት፣ አሰናይኩም ሴምዓይ ወላ ሳምዓይት፣ አርሕቦ እበ፣ በዐል ሽፍር ተ ሚዶል ገብአት ጋሻይት። እት ርቱዕ ወቅት ዲብ እዘንኩም ለትበጽሕ፣ ዶለ መዛጅ ረይግ ወመጋሲት ጠፍሕ፣ ሰእዮብ እብኩም ተአምሴ ወተጽብሕ። ክርን ሰእዮብ ምን ካርጅ ለትጠለቅ ወትከብድ ለትሰመ፣ ክርን ተ፣ ክርን ለሳምድ ገቢል ኢልትወጸእ፣ እብ ሐቂቀት ለትመጥኡ ሸዐብነ እግል ኢልትፈገዕ፣ አስክ ለንዛም ወድቅ ወአስክ ሕክሙ ልሻላ። ሰእዮብ ክርን ተ እግለ ክርን አለቡ፣ ዕንታቱ ተ ልሳኑ ወመጥለቡ፣ ድደ ሕክም ጃእር ለረሕመት አለቡ። መርሐበ ብኩም ሐይሳም መተንስያትና። እብ ትግራይት ለትትቀደም ክርን ሰእዮብ ክምሰል አንበተት እት ለትፈናተ ተዋስል እጅትማዒ ሽሩሕ ዐለ። ክርን ሰእዮብ እብ ዓመት እግል ሸዐብ ኤረትርያ ወእብ ፍንቲት እግል መተንስየት ወሴምዐት ትግራይት ዐባይ ብሸራት ተ። ከምን ኩሉ መተንስያይ ወመታብዐት ዛይደት ወመሻረከት ዲብ እንሴ፣ ምን እሊ እንዴ አትሌነ፣ አወላይ በርናምጅ ሞዳይ ሚቱ አክባሩ ለልብል እግል ንቀድም እግልኩም ቱ። እትሊ ሞዳይ ሚቱ አክባሩ ለልብል አወላይ በርናምጅነ፣ እትፋቅየት ኤረትርያ ወኢትዮጵያ ወካልቀቱ ለህሌት አብካት ወእግል ትሰብቡ ለትቀድር ከሳር እት ሐንቴ ለትብል አርእስ፣ መልሀይና ተሳለ በረኸት ለአዳለዩ መውዱዕ አወላይ ክፋል እግል ንቀድም እግልኩም ቱ። ከመታብዐትኩም እግል ኢትትፈንቴና እንስኤ። ሞዳይ ሚቱ አክባሩ። እተ ሐልፈው አውርሐት እት ፍንጌ ኤረትርያ ወአቶብያ እትፋቅየት ሰላም ክም ገብአት ሳምዓም ህሌነ። ሳምዓም ህሌነ ሌጠ እንዴ ኢገብእ፣ ምስለ እትፋቅየት ሰላም ለትትጻበጥ ሐረከት ዲፕሎማስየት እንርኤ ህሌነ። ሚቱ ላኪን ገብእ ለሀላ? እለን ክልኤ ደውለት ሐቆላ አርወሐት አላፍ ሸባብ ለአፍና ሐርብ፣ ሐቆሁ ለተላ ሓለት ኢሰላም ወኢሐርብ፣ አዜ እት ሚ ሓለት ህለያ? እሊ ክቱብ እሊ፣ እተ ሐልፈት ሳምን እት አልማንያ እብ ሐረከት ባሪ ምስተቅበል እግል ኤረትርያ ለትቀደመት ወረቀት ተ። እንዴ ጨመምና ወአትሐጨርና ህዬ፣ እትሊ ሞዳይ ሚቱ አክባሩ ለልብል በርናምጅና አወላይ ክፋል እግል ንቀድም እግልኩም ቱ። ጽበጥለ ወረቀት እት ሰለስ ንቅጠት ዐባይ ለትከፈላ ቱ። አወለይት ንቅጠት፣ ምነ እት ፍንጌ እለን ክልኤ ደውለት ለትበጽሐት እትፋቅየት ወርኩብ ለሀለ መካስብ እግል ትታይን ቱ። ካልኣይት ንቅጠት ናይለ ወረቀት፣ ሸዐብ ሐቴ አምር እቱ ለይሀላ፣ እብ ሜርሐት ክልኤ ለደውለት ሌጠ ገብእ ለሀላ፣ እት ሻሻት ተለፍዝዮን ንትፈረጁ ለህሌነ እትፋቅያት፣ ዲብ ምስተቅበል ለእንፈርህ ምነ ወእግል ልሰብበ ለቀድር ብቆት ዲበ እግል ትረክዝ ቱ። ሳልሳይት ወናይ ደንጎበ ንቅጠት ናይለ ወረቀት፣ እሊ እምብሉ ለህሌነ መካስብ ከአፎ ነአደቅቡ ወእት መስለሐትነ ነአውዕሉ። እግል ትምጸእ ለትቀድር መደረት ከአፎ ንዋጅሀ አው ዲብ መካስብነ እንቀይረ ለልብል ቱ። እበ አወለይት ንቅጠት እግል ነአንብት። እብ እትፋቅየት ሰላም ገሌ ምነ ርኩብ ለሀላ መናፍዕት። መሰለን፣ መናበረት ሸዐብ ወህታ ካልቀቱ ለህሌት ናይ ዶሉ አብካት። ክመ ኩነ አምራመ ለህሌነ፣ እት ኤረትርያ ለነብር ሸዐብ አሳስያይ ላቱ ሕቁቅ ንዙዕ ምኑ ዐለ አውመ አሳስያይ ሕቁቅ ክሉእ ዐለ እግል ኒበል እንቀድር። እብ አሳስ እሊ ህዬ፣ ጠለባቱ ሕዱድ ምን አሳስያይ ላቱ ሓዚሁ ምን መሳሪፍ ለኢለሐልፍ ወዶል-ዶል፣ እላመ እንዴ ተሐገለት እብ ወሪዱ ጽቡጥ ለዐለ ሸዐብ ቱ። ምስል እለ ጋብአት ለህሌት እትፋቅየት እንዴ ትጻበጠ፣ ሕዱድ ሰበት ትፈትሐ፣ ለትፈናተ በዳዬዕ እግል ልእቴ ሰበት ቀድረ፣ ዐዳጋታት ሸበህ እግል ልህደእ አንበተ። አባይነ ኖሱ ለለልሐዜ ኢለአትርብ፣ ለልትበለዕ እንዴ ትሰአነ፣ ወሪዱ ጽቡጥ ወሰርፍየት ክቦን ልታከ ለዐለ ሸዐብ፣ እብ ሕድት ቅድረቱ እግል ለአትርብ ወለአቅዴ ቃድር ሀላ። ለዲብ ኤረትርያ መጽአዩ በዳዬዕ እቡ እንዴ ኢለአከፌ፣ ሕዱድ አቶብያ እንዴ ተዐዳ፣ መሳሪፍ፣ አላት ብና ወብዕድ በዳዬዕ እግል ልዛቤ እንቡት ሀላ። እሊ ህዬ ለአወላይ ጠለቡ ሐል ሰበት ረክበ ሸበህ እግል ልርሄ ቃድር ሀላ። እሊ ልትበህል ለሀላ ላኪን ካፊቱ፣ ወድ ሚን አደም ክም ሔዋን ድርጹ እንዴ መልአከ ለልአከርር መክሉቅ ኢኮን። ወድ ሚን አደም ሐቴ ረክበ ምን ገብእ ካልእት ለልሐዜ ወዝያድ እግል ልወስክ ወለአብዜሕ ለፈቴ ቱ። ሕርየት ወሕቁቅመ ምነ አግደ መጣልብ ወድ ሚን አደም ተን። ክማ ኩነ ነአምረ፣ እት ኤረትርያ ለሀለ ንዛም ሙጅርም፣ አዳም ወለ ለነብር እተ ቤት እግል ኢልብኔ ማንዕ ሀላ። እሊ ሸዐብ ልዛበዩ ለሀላ እስምንቲ ወሲክ አብያት ምን ኢልትሸቄ እቡ ብዕድ ሚ እግል ልንፈዕ ቱ? ሰበት እሊ፣ ሸዐብ እግለ ንዛም ሰኣል እግል ልወጅህ ቱ ክም ቀድር ሸክ አለበ። አዳም ለአሳስያይ ጠለባቱ ሕሉል ረክበ ምን ገብእ፣ እበ ብዕድ ሕቁቁ እግል ልጣልብ ወልሰአል ጠቢዒ ቱ። እግል መሰል፣ ለዲብ ካርጅ ለህሌነ ኤረትርይን ለአሳስያይ ላቱ መጣልብነ ሕሉል ሰበት ረክባቱ፣ እብ ሰበት ሕቁቅነ፣ ስያደት ወጠንነ ወሀውየት ምጅተመዕነ እንጣልብ ለህሌነ። እት ቀበት ዐድ ለሀላ ሸዐብመ እበ ሕድ ለትመስል ገበይ እብ ሐት-ሐቴ ሕቁቁ ወጠለባቱ እቡ እግል ልጣልብ ሰእየት ገብእ እቱ ህሌት። ምን እለ ፍንጌ ኢትዮጵያ ወኤረትርያ ጋብአት ለህሌት እትፋቅየት መናበረት ክቦን እንዴ አክተመት፣ አግርሆት በዳዬዕ እብ እንዴ ኢገብእ፣ አከዶት እብ ደስቱር ለትትመራሕ ደውለት ወምልክየት ቃኑን ቱ። ከእግል ሸዐብ ዝሉም ህዬ፣ ምልክየት ቃኑን እት ኢኮን፣ ነብረ ሌጠ በና ካፍየት ኢኮን። እት ቀበት ዐድ ለሀላ ሸዐብ ህዬ፣ ምነ እትፋቅየት ሰላም፣ ከላስ ከብድነ ሐቆ መልአነ፣ ለብዕድ መጣልብነ ኖሱ ለአምር ለልብል ረአይ ሐቆ ጸብጠ ምን ገብእ፣ እሊ ምን ቃኑን በረ ላቱ ንዛም ሙጅርም ተማም እንዴ አብለዐዩ ወአስተዩ፣ ወክም ንዋይ ዐዳገ እንዴ አረሸደዩ፣ እት መጅዘረት ሐርብ እግል ለአትዩ ቀድር። ካልኣይት ምነ እትፋቅየት ርክብት ለህሌት ፋኢደት አውመ መካስብ። አብካት ሐረከት ወህታ ለከልቀቱ መፋሂም ፈዛዐት። እሊ አብካት ሐረከት እምብሉ ለህሌነ፣ እት ቀበት ኤረትርያ ምን ወአስክ ክምሰልሁመ፣ አስክ ኢትዮጵያ ልትርኤ ለሀላ ሰፈርያት ቱ። ክመ ኩልነ ነአምረ፣ ኤረትርያ እብ ተማመ ስጅን ዐቢ ብድልት ህሌት። ምን ኤረትርያ እብ አርወሐቱ እንዴ ለሀራብት ነፍሱ እግል ለአድሕን እግል ልፍገር ለለሐዜ እብ ጥለግ እንዴ ትረሸሻቱ በዐል በክት ፈግር ለዐላ። ብዝሓም ሸባባት ህዬ ምነ እለ ጀሀነብ ለገብአት እቶም ዐዶም ኤረትርያ እብ አርወሐቶም እግል ልህረቦ ምን ሐዘው ሴፈ ርሳስ እንዴ ገብአው አርወሐቶም ሐግለው። እት እዴላ ጃኢሪን እብ አርወሐቱ ዲብ እንቱ ለበርደ ህዬ፣ እተ ምን አብያት ሰከን ለበዝሕ ስጅን እኪት ርሖም ገንሖ ህለው። አዜ ላኪን፣ ሐቆለ እትፋቅየት ሸዐብ ትንፋስ እንዴ ተሀየበ እግል ልትሐረክ፣ ሕርየት እንዴ ረክበ እግል ልፍገር ወልእቴ ቃድር ሀለ። ሰበት እሊ፣ ብዝሓም ሸባባት አምበል ተእሺረት ክሩጅ ወድኩል ወለገብአ ልግበእ ሰኣል ወመስእል ለአለበ ኢትዮጵያ እግል ልእተው ቃድራም ህለው። እብሊ ህዬ፣ ዓመተን ሸዐብ ኤረትርያ ወእብ ፍንቲት ሸባባት በዳይዕ ሌጠ እንዴ ዛበው መጽኦ ይህለው። እት ኢትዮጵያ ለህለው ስነኖም ሸባባት ራክባሙ ለህለው አብካት ወሕርየት እግል ልርአው ቀድሮ። ሸባባት ኤረትርያ፣ ሸባባት ኢትዮጵያ እንዴ ተሓረሰው፣ ለዲብ ኢትዮጵያ ለህለው እት ዐዶም ኤረትርያ እግል ልሕዘዋ ሺ ጠቢዒ ቱ። እለ ዲብ ስጅን ዐቢ ብድልት ለህሌት እምብለ ለህሌነ ኤረትርያ፣ እግለ እት ቀበተ ሌጠ ለህለው ኢኮን ሳጅነት ለህሌት። እብ ጀሰዶም እት ካርጅ እንዴ ነብሮ፣ እብ ደሚሮም እብሊ ሙጅርም ንዛም ለሰጀነው፣ እብ ተፍኪር ወአይዲዮሎጅየት ናይለ ንዛም ለትደመረው ሑዳም ኢኮን። እትለ መደት እለ ላኪን፣ ህቶምመ ምን ስጅን ተፍኪር ወግብርነት እንዴ ትባልሐው፣ አቶብያ እግል ልብጽሖ ቃድራም ህለው። እግል መሰል፣ ዎሮት ምን እሎም ዶክቶር በርሄ ሀብተገርጊሽ እት አሜሪከ ለነብር ቱ። እሊ ናስ እሊ ዳርስ ቱ፣ ላኪን ምነ እንዴ አቀመጨው ለዲብ ኤረትርያ ለሀለ ንዛም ሙጅርም እግል ለአይድ፣ አቶብያ እት ሐንተ ንዛም ወያኔ ደመረት እት ልብል ነብር ለዐላ ቱ። ሐቆለ እትፋቅየት ላኪን አቶብያ በጽሐ። አስክ እላ መደት ቅርብት፣ ድድ አቶብያ ነሽሩ ለዐለ ደዓያት እንዴ ገልበዩ፣ እት ወሳይል እዕላም ናይለ ንዛም እንዴ ፈግረ ህዬ፣ እባ እት አቶብያ ለረአዩ ተጠውር ብነ ወተዕሚር ክም ተዐጀበ፣ ለደርሰ እቱ ወለ ሸቀ ዲቡ አማክን አዲስ አበባ ኩሉ ረአሱ እግል ልፈርጉ ክም ኢቀድረ፣ ወእት መቃብል እሊ ህዬ፣ እት ኤረትርያ እግል ለአትሃጌ ወለአትሐብን ለቀድር ክም ኢሸቀ፣ ወኤረትርያ እት ተጠውር ወዐማር ግረ ኩለን ድወል ታርፈት ክም ህሌት እብ ፋዬሕ ሸርሐ። እሊ ህግጊት እሊ ህዬ፣ እግለ ሽርዑናም መአይደት ንዛም አስመረ ህዬ ሰኒ አትሐረቀዮም ወአትቀጸበዮም። ምን እለ እግል ንፍሀመ ለእንቀድር፣ እሊ እምበል እት ኤረትርያ ዝማም ሕክም ዐዛብ ጻብጥ ለዐለ እብ ብዕድ እግል ልእመን ወልስመዕ ቃድር ለይዐለ፣ በዲር ዲብ አቶብያ ለትወቀለ ዕልም ወዐስከርየት ለደርሰ ወርትበት ዐስከርየት ለነስአ ዶክቶር ሐቆ ሐሶሰ፣ ከአማን ወሐሰት እግል ልፈርግ ሐቆ ቀድረ፣ ብዕዳም ፈሀም ለዐለ እሎም ህዬ፣ እብሊ ርኩብ ለሀላ ናይ ዶሉ አብካት እንዴ ትነፈዐው ፋዝዓም ክም ህለው እሙር ቱ። እስያስ ህዬ ክመ ናይ በዲር ዐድ ወረረት ወዘመተት እንዴ ቤለ ለአትፋሪህ ወሸዐብ ልስሕል እቡ ለዐለ ክምሰል አክተመ እግል ልትአመር ቀድር። ሓይሳም መተንስያትና፣ እትፋቅየት ኤረትርያ ወአቶብያ ካልቀቱ ለህሌት አብካት ወእግል ትሰብቡ ለትቀድር ኸሳይር እት ሐንቴ ለትብል አርእስ ለዳላ ናይ ዮም በርናምጅ ሞዳይ ሚቱ አክባሩ አወላይ ክፋል ዲብ እለ ተማም ሀላ፣ ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። ዘመን እኩይ ዐሌነ ወፍትሕ አለቡ ሕክም። ወአባይ ተለየሀው ኢተትአዝም፣ ወአባይ ተለየሀው ኢተትአዝም። አና ላቱ ይአዝም ወአፉየ ይለግም፣ አና ላቱ ይአዝም ወአፉየ ይለግም። እባትር ወእትጻገም ንየት ሸዐብ ክትትመም፣ እባትር ወእትጻገም ንየት ሸዐብ ክትትመም። ቅዩር ገብእ ወሐዋን ለልአዝም ገቢሉ ዲብ ሐምም፣ ቅዩር ገብእ ወሐዋን ለልአዝም ገቢሉ ዲብ ሐምም። ምን ሐረብ ዲብ ሐረብ ከፌነ ከፌና ይእንገብእ ተጃርብ። ምን ሐረብ ዲብ ሐረብ ከፌነ ከፌና ይእንገብእ ተጃርብ። ምን ዝልም ዲብ ዝልም ከፌነ ከፌና ገብአኩም ወአባይ ተለየሀው ኢተትአዝም፣ ወአባይ ተለየሀው ኢተትአዝም። እንደ ተርፈ መትካራብ ወእንደ ተርፈ አትፋራ፣ እንደ ተርፈ መትካራብ ወእንደ ተርፈ አትፋራ፣ ሸዐብ ሊዴ ንየቱ ፍትሑ ሊዴ ወልምራሕ፣ ወሕደት ኖሱ ለዐቀባ ወሸዐቡ ለትመቃረሕ፣ እግል ሰኔት ንትዐንደቅ ንትዐንደቅ፣ ለሀው አባይ ነፍረሕ፣ እግል ሰኔት ንትዐንደቅ ንትዐንደቅ፣ ለሀው አባይ ነፍረሕ፣ እግል ሰኔት ንትዐንደቅ ንትዐንደቅ፣ ለሀው አባይ ነፍረሕ። ክርን ሰእዮብ። አሰላሙ ዐለይኩም ወረሕመቱላሂ ወበረካቱ። ሰኒ ውዕላም ወሰኒ ማስያም። አነ ዐብዱረሕማን ሰይድ እትበህል። እለ ሙናሰበት ናይ እዛዐት አው ራድዮ እብ ትግረይት፣ እግለ እግል አይድ ወለሽቁል ሰኒ ሽቁል ክምቱ ወእህትማም እብ ሉቀት ኡምነ፣ ሉቀት ኡም እብ ትግረይት፣ ብዙሕ መንፈዐት ብዲቡ። ሐተ ምኑ ለሉቀት ኢትብዴ፣ ካልአይት ለተፋሁም ምስል አዳምነ ወሰሚዐትነ፣ እግል ልትሰህል። ሳልሰይት ትግረይት እግለ ኖሰ ለጠዕመ ወለግርመተ ምን ኩሉ ሉቃት ምን ኢተሐይስ ኢተአኬ። ፈትግረይት እንደ ብከ ሉቀት ብዕደት እግለ እግል ትሕዜ ወሉቀትከ እግል ትሕደግ ሰኒ ኢኮኔኒ። ፈእብሊ ሰበብ እህትማም እብ ትግረይት ወእብ ትግረይት እግል ንትሃጌ ዲብ ኩሉ መጃላት ናይ ሲያሰት ልግበእ ወናይ ሰቃፈት ወናይ መሕበር ወኩሉ መጃላት ናይ ሐያትነ ሰኒ ቱ። ትግረይት ሐው ብዲበ ወሐዋት ብዲበ። ትግረይት ዐረቢ ሕታተ ወትግርኛ ወግእዝ ሐዋቶም። ፈምስል እለን ኩለን ሉቃት እንደ ትሳኔት፣ ምነን ለለሐይስ ተዕቢር ልግበእ ወርሳለት እግል ተአብጽሕ ቀድር። ፈእብለ ሰበብ እዛዐት እብ ትግረይት ለትትሃጌ እግል ትትዐወት ኩሉ ተእይድ ናየ ብዲበ ወናይ እግል የመስሎ ውላድ ኤሪትርያ ጸዕደ ሀለ እግለ እንሻአላህ። ፈረቢ ልወፍቀኩም ወረቢ ልስዴኩም ኩለኩም ወሰላም ወደሐን። አሰላሙ ዐለይኩም ኩለኩም መተንስየት ራድዮ ሰእዮብ። ምን እለ አካን ሰላመቼ እግል ኩሉ እግል ትብጸሕ እተምኔ ወፈርሐቼ እግል ዐብር አሐዜ። ለሓጀት ምን ረዪም ወቅት ንተምነያ ወለንጸበራ ለዐልናቱ። ወዐን ረአይ ሸክስየን አና ኩንተ እትመነ ዲብ ኩል ወቅት ራድዮ እግል እፍታሕ እብ ሉቀት ዐጄ እግል እስማዕ ወእብ ለአኸስ በርናምጅ እግል ወለት አንሳይት እግል ልግባእ እግል አጀኒት ነኣይሽ ልዱር ባዲ ሰበት ህላ። ሲያሰት ምን ገብእ፣ በርናምጅ ነሻጥ ዓም ዐን ኩሉ ሐያ እብ ትግራይት እግል ልግባእ። ኩሉ መረት ናይ ድወል ብዕድ በርናምጅ እንደ ፈትሐነ ሰባሕ አልኸይር ለንሻህደ ንሕና፣ ሸዐበ ንሕና። ፈርሐቼ ማ አግደር አውስፈ መህማ ለቤልኩ፣ አነ ኩንተ አሕለም ወናይ አማን ቱ ሌገ ልብሉ ለሌኮ ወሕልምየት ሐገገ። አነ ሌገ ከም ሰምዐኮ፣ ያኒ ግትወቅዑ አስለን ይዐልኮን ያኒ ማ ኩንት አትወቀዕ እኑ ሐየሕሰል። ወላሂ ወምን እላ ካን እሊ በርናምጅ እሊ ራድዮ ለወደው እግሉ እንደ ቤለው ለፈከረው ለተዕበው። አነ ምን ህነ አሐይኩም ተሕየ ክቢረ ወምግል ብለኩም ከማን ይቀድርኒ። ፈርሐቼ ያኒ መረ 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 ክቢረ ህየ። ወእትመነ ምን እለ ካን ሶት እግል ቀጽሕ እግል ኩሉ አዳም እግል ልሻርክ እብ ሉቀት ትግሬ እግል ልትሃጌ ለልሐዜ ወእግል ልስመዕ አይ ረአይ አይ በርናምጅ እትመና፣ እትመና። مبروك لشعبنا الأريتري بالداخل إذاعة سأيوب بالتجري، ونشكر جميع العاملين عليها والإعداد والإدارة وكلهم، وإن شاء الله من نجاح لنجاح. الناشط الشبابي موسى حسن من ألمانيا. بسم الله والحمد لله ولا حول ولا قوة إلا بالله. بسم الله نبدأ. ما دام في قلوبنا أمل، سنمضي إلى الأمام ولن نقف في دروب الصعاب لندخل في سباق الحياة ونحقق الفوز بعزيمتنا. فليس اليأس والاستسلام من شيمنا. مرحبا بمشروع إذاعة سأيوب التي كنا نحلم بمشروع مماثلا لها من أجل زعزعة النظام. وهذه النافذة بإذن الله عز وجل ستكون أول سهم في جسم النظام الدكتاتوري، وأني على ثقة عمياء من نجاح هذا العمل، لأنهم شباب لم ينتظروا الدعم من الآخرين، بل اعتمدوا على نفسهم كليا من أجل النجاح. النجاح من عند الله أولا، وأنا قد كنت في انتظار هذا العمل بفارغ الصبر، وقد نجح أخيرا بحمد الله، وأتمنى لهم مزيدا من النجاح والتقدم والازدهار. أخوكم محمد ضرار، معكم قلبا وقالبا بإذن الله، والله الموفق على كل شيء. ክርን ሰእዮብ። ምስል ራድዮ ሰእዮብ ትልህሌኩም ሓይሳም መተንስያትና ምን እሊ እንዴ አትሌና፣ ወጠን እምበል መዋጥን እት ሐንቴ ለትብል ርእስ ለዳለ መውዱዕ እግል ንቀድም እግልኩም ቱ። ወጠን እምበል መዋጥን። ወጠን ዶል ልትበህል መስከብ አው አካን ምሕዳር ናይ አዳም ተ። እት ሙጅተመዕነ ወጠን ክልኤ መዕነት አድሕድ ለሸብሀ ለትከምክም ዐባይ ከሊመት ተ። ክልኢተን ህዬ ሀደፈን ወመዕነተን ሐቴ እት ገብእ፣ ለአወለይት እግል ነፈር መስከቦ አው ቤት ወዳ እግል ሊበሎ ዶል ለሐዙ፣ ፍላናይ ወጠን ወዳ ልትበህል። ለካልኣይት ህዬ ለኩሉ ወድ ሐቴ ዐድ ለነብረ ደውለት በህለት ቱ። ፍላናይ ገሌ ወጠን ቡ ዶል ልትበህል፣ እሊ ነፈር ቤት ነጥቃ ሚ ኢኮን በህለት ቱ። ቤት ህዬ መብዝሕ ዶል እት ወጠን ወመስከብ ዐድከ፣ እምከ ወአቡከ ወአብዕቦታትከ ለጸንሐውከ እተ አካን ዲበ ቤት ዶል ትወዴ በህለት ቱ። እሊ ህዬ እብ ናይ ዮም ህግየ ዲብ ሐቴ ደውለት ሕዱደ ለተአመረ ናዬተ ለትብል ዶል ሰክን አው ነብር በህለት ቱ። አርእስነ ወጠን እምበል መዋጥኒን ልብል ሀላ። ሐቴ ወጠን አው ደውለት ወጠን እግል ትትበህል ገብአት ምን ገብእ፣ እተ ሕዱደ እብ ስያሰት እሊ ዘበን ሕዱደ ለተአመረ አካን አዳም ወኩሉ መክሉቅ ለነብር እተ ተ። ወጠን መዋጥን ኢነብር እተ ምን ገብእ፣ ወጠን እግል ትትበህል መረ ስዱድ ቱ። ኤረትርያ ሐቴ ምነ እምብለን ለህሌነ ድወል ተ። ኤረትርያ ወጠን እምበል መዋጥኒን ጋብአት ክምሰል ህሌት ኩሉ ለልአምረ አማን ተ። እብ ሰበትለ ሓክመት ለህሌት ዕሳበት ሸዕበ ለጃ ወትሸተተ ወዲብ ቀበተ ለሀለ ህዬ ምነ ሰጀነ እተ ፍንጌ ሞት ወሐዮት ለሀላ እብ ህግየ ብትክት አምዕል ሞቱ አው አምዕል ዐለዮሁ ምን መስከቡ ልታኬ ለሀላ ወጠን እምበል መዋጥኒን ጋብአት ህሌት። ኤረትርያ ወጠን እምበል መዋጥኒን። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። ዲብ ምድሩ ለሀላ ክምሰል ሐዛይ ወዴ። ሐንቴ ቅሩ ለነብር ህግያ ሰኔት ልስኤ። ዲብ ምድሩ ለሀላ ክምሰል ሐዛይ ወዴ። ሐንቴ ቅሩ ለነብር ህግያ ሰኔት ልስኤ። እንዴ ለሐዜ ክሳሩ ወትአሳራት ልስኤ። ምስል ሰብኡ ወዳሩ አጽብሕ ኢኮን ወአምሴ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። ወልካ ምድሩ ኢአምር ወላ ምድር አቤቡ። ዲብ ሕሳቡ ኢልአቴ እለ ለእንተ ተሐስቡ። ወልካ ምድሩ ኢልአምር ወላ ምድር አቤቡ። ዲብ ሕሳቡ ኢልአቴ እለ ለእንተ ተሐስቡ። እብ ዕንታቱ ኢረአያ ይልዐቅባ ልቡ። ወእንተ ኖስከ አርዩ ምድሩ ለአምር ወሰብኡ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። ቀሩ ለነብር ህግያ ሰኔት ኢልስኤ። ዲብ ምድሩ ለሀላ ከምሰል ሐዛ ወዴ። ሐንቴ ጸሩ ለነብር ህግያ ሰኔት ኢልስኤ። እንዴ ለሐዜ ክሳሩ ወትአሳራ ልስዔ። ምስል ሰብኡ ወዳሩ አጽብሕ ኢኮን ወአምሴ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። እላ ክርንኩም ክርን ሰእዮብ ተ። ሓይሳም መተንስየትነ ምን እሊ እንዴ አትሌነ፣ መስኡል ምን ቱ ለልብል በርናምጅ እግል ንቀድም እግልኩም ቱ፣ መታብዐትኩም እግል ኢትትፈንቴነ ሰብ ዐባይ ሰእየት ሕነ። ምስል ክርን ሰእዮብ ትልሌኩም ሓይሳም መተንስየትነ። እትሊ መስኡል ምን ቱ ለልብል አወላይ በርናምጅነ፣ ዌድያይ ምን ልትበሬ ግቡእ ኢልትረሰዕ እት ሐንቴ ለትብል ርእስ ለአዳላ መውዱዕ እግል ንቀድም እግልኩም ቱ። ኤረትርያ እብ ለትፈናተው ምስተዕምረት ለትወረረት ደውለት ክምተ ኩና ለእንፈቅዱ ታሪክ ቱ። ሸዕባ ላኪን፣ ምስተዕምረት ሕብር እንደ ቃየረው ምንመ መጸው፣ እግል ኩሎም አቤኮ እንደ ቤላ ድዶም ባጥራ። እብ ህግየ ብትክት፣ ሸዕብ ኤረትርያ እግል ምስተዕምረት ለረኬ ሸዕብ ኢኮን። ኩሎም ምስተዕምረት ህዬ፣ ክል ዎሮት ከአያሙ እንደ ሐክመ ዞላ። ሸዕብ ኤረትርያ ምነ እት ታሪኩ ለረአዩ ለአከ ወለመረ እስትዕማር፣ እስትዕማር አቶብያ ቱ። አቶብያ እግል ኤረትርያ ክፋል ምነ እግል ትውደያ ለኢትነፈዐቱ እስሉብ ይዐለ። እት ደንጎበ ሸዕብ ኤረትርያ፣ ሕነ ኤረትርይን ሕነ እት ኢኮን አቶብይን ይሕነ እንዴ ቤለ፣ እት ቀደሜሁ ለዐለ ዎሮት ሕርያን እሉ ሌጠ ሐራ ሰውረት እግል ለአስስ። ሰውረት ክም ተአሰሰት ወሸዐብ እስትዕማር አቶብያ እግል ልትቃወም ክም በገሰ፣ አቶብያ ሕማጥ ከዐተ ወዲብ ረአስ ሸዐብ ኤረትርያ ኩነ ለእንፈቅዱ ልትመጣወሩ ለአለቡ ጀራይም አጅሬት። አዳም ክምሰል ሐይዋን ተሓረደ፣ ደገጊት ነደ፣ ወሸዐብ ምን መሳክቡ ትሸዕተረ ወእስክ ዐለዮ አውመ ልጁእ ወሐዘ። ጀራይም አቶብያ እት ረአስ ሸዐብ ኤረትርያ እንዴ ዘይድ ጌሰ፣ ወእት መቃብል እሊ፣ ሸዐብ እግል ሕርየቱ ለትዐንደቀ። ሸዐብ እት ረቢሁ እንዴ ትወከለ ለአንበተየ ሰውረት ለዐለ እግለ መሻክል ዕረጎት ከረዮ እንዴ አዘምነ ምኑ፣ ምስለ ሳምድ ገቢለ እንደ ገብአት፣ እግል ተሕሪር ኤረትርያ ሌጠ ሸቄት። እሊ ላኪን፣ ለእግል ሕርየት በገሰት ሰውረት፣ እብ ገበይ ጣፍሐት ሌጠ ትገይስ ዐለት ወነዋቅስ ይዐላለ በህለት ኢኮን። እሊ ተእሪክ እሊ፣ እግል ኬትበት ተእሪክ ሰበት ተርፍ እተ፣ መስኡል ምን ቱ ለልብል በርናምጅነ፣ ዌድያይ ምን ልትበሬ ግቡእ ኢልትረሰዕ እት ሐንቴ ለትብል አርእስ፣ ለዲብ ሸዐብ ኤረትርያ እት መደት እስትዕማር አቶብያ ለጀራ እቱ ጀራይም እብ ዓመት፣ አቶብያ ወእብ ፍንቲት ለዝማም ስልጠት ጻብጣም ለዐለው ክምሰልቶም ኩነ ለነአምረ አማን ተ። እሊ እት አካኑ እት ህላ፣ ሸዐብ ኤረትርያ ምነ አምን ለምን ሐን መግዘም እስትዕማር አቶብያ ፈግረያ፣ ምነ እት መደት እስትዕማር ለጀረ እቱ ጀራይም ለለአከ ጀራይም ፈረደ እቱ። ክእሊ ጀራይም ለሐቆ ሕርየት እትለን 27 ሰነት ለጀረ ወጀረ ለሀላ ምን አጅረዩ? ምን ሕርየት ኤረትርያ ሰነት 1991 እስክ እሊ አዜ ለህሌነ እቱ ወቅት፣ ዲብ ኤረትርያ ጀራይም ብዞሕ ጀራ ወጀረ ሀላ። እሊ ዲብ ኤረትርያ ጀራ ወጀረ ለሀላ ጀራይም ሚ ክምሰል መስል ኩልና እት መታብዐቱ ክም ህሌነ በረ ለአለበ አማን ተ። ሚ ለመስል ጀራይም ጀራ ዶል እምብል ህዬ፣ ምን አምዕል ሕርየት እስክ እላ ከም ሳጀነው ወርእያይ ለአለቦም ወሴምዓይ እስጅን ልትዐዘቦ ህለው? ከም ምክራዮም ትቀዌት? ከም እብ ርኡይ ስሙዕ እት ቀደም ኩሉ ትቃተለው? ከም ኤረትርያ ምን ጀሀነብ እንደ አኬት እቶም ለፈትዎ ዓይለቶም እንደ ሐድገው ገበይ ልጁእ ካተረው? ከም ዲብ በሐር ቶቀው ወከም ሰቦ ሸመቶም? ከም አጀኒት የተመው? ከም አንስ መንበለያ? ከም ወከም ጀራይም ገብአ? ዮም አምዕልነ እንደ ተአኸረት ሸማል እድንያ ነአተንፍስ ለህሌነ ነፍስነ ንስአል። ከም ምን አቃርብነ አካነቶም ኢነአምር። አባውነ፣ እማትነ፣ ሐውነ፣ ሐዋትነ፣ ዐማትነ፣ ሐልቶታትነ፣ ሐልታትነ፣ አቃርብነ፣ ሰብ አምርነ፣ ከም ምክራዮም ቀዌት ወኔስአዮም ለኢነአምር፣ ወከም ሰጀነው ወዲሚ ስጁናም ክም ህለው ለኢነአምር፣ ወከም ተዓደመው ወዲሚ ክም ተዓደመው ኢነአምር። ከም ወከም ጀራይም ገብአ። ክል ነፈር ከነፍሱ ልሰአል። መጃመለት ወፈቱ ወእግልዬ እንደ ግረ ከሬናሁ፣ ምን ምኒናቱ እሊ እት ለዐል ሽሩሕ ለሀላ ጀራይም ለኢዐረ እቡ። እት ነፍሱ ወዲብ አቃርቡ፣ እት ፈተሹ ወመዓቢቱ፣ አነ እሊ ልትበህል ለሀለ ጀራይም ኩሉ ረአሱ ሳምዑ ይአነ ወጋብእ ክምቱ ይአምን ለልብል ወድ ኤረትርያ ለህለ ገብእ? ለገብአ ልግበእ ኤረትሪ እለ እደ ጠራሪት እሪት እቡ ተ። ከምንቱ እሊ ኩሉ ጀራይም እት ረአስ ሸዐብ ኤረትርያ ለአጅረ። መስኡልየት ለረፍዕ ላዝም እግል ለህሌ ቡ። እግልሚ፣ ግብእ ዌድያይ ለአለበ ኢትገብእ። ክርን ሰእዮብ፣ እሊ ዲብ ኤረትርያ ምን አምዕል ሕርየት ለጀራ ጀራይም እህትማም እንደ ሀበት ለትትቀደራ እግል ትፍዳሕ ወትሽረሕ ምኑ ቱ። እብ ህግየ ብትክት፣ እሊ ኩሉ ዲብ ኤረትርያ ለጀራ ጀራይም ወእስክ እለ ለአተላሌ ለሀላ ለአጅረዩ ለዝማም ሕክም ጻብጥ ለሀለ ንዛም ቱ። እሊ ንዛም እሊ ሙጅሩም ክምቱ ሐቆ አመርና፣ ምነ ህቱ ፋርዱ ዲብነ ለሀላ ዐዛብ ወአከይ መንበሮ ክም ንትሐረር ሸክ አለቡ። ከሓይሳም መተንስየት ክርን ሰእዮብ፣ ዋዲ ምን ልትበሬ ግቡእ ኢልትረሰዕ እት ሐንቴ ለትብል አርእስ ዱሉይ ለዐላ መውዱዕ ዲብ እለ ታምም ሀላ። ወእባና ለእግል ዮም ዱሉይ ለዐላ በርናምጅ መስኡል ምን ቱ እንደ አትመምና ንሳረሕ ምንኩም። ሐሰብ የሐው ሰልፍ። ሸበብከ ሕማረ አዋነ እግል እተያ፣ ዝብነት ገባ ጸንዔኒ ወአርደት ወደ ዐርቀየ። ስርቤት ሐድገትከ ጌሰት ምን ሐዜኮ አቡየ። ሕዱድ ዐዳ ጸንዔኒ ሰባ ልግበእ ወንወየ። እለ ሓለት ኢኮኒ፣ አዋና ትከበቤኒ። መናበረት ልጁእ መረርት፣ መረርት፣ ንሕዜ እግላ ትራያ። አለያታ ናቲ ስጋብ ከሌኒ፣ ወስጋብ ከሌኒ። አለያታ ናቲ ስጋብ ከሌኒ፣ ወስጋብ ከሌኒ። ስኒን ወዴት፣ አብሑር ተዐዴት፣ ስኒን ወዴት፣ ሚ ትገብእ ለዐዘብ፣ አያሁ ሰለብ። ካብረት ዐለት ወሻነት ውልድት ምና መናቢት። ኢስሜታ ሰመወ ለስሜት ማያ ሸበቲት። ምድነ ኩሉ ትከየደ ሰክነ ዲቡ አከሪት። ከደን መየት ምን ቤታ ባክ ለጋበት ወረዊት። ምን ትሰፍለል ሐቃት አብሩር ወበሐር ምድራት። ሕሽመት እምበል ወጠን ምናምት፣ ምናምት፣ ንሕዜ እግላ አግቡያ። ዐለዮታ ከዱራ ሕና ስጋብ ከሌና ስቢብ ሐከቴ ከጌሰት ሰፋ ለላልበብ። ዐለዮታ ከዱራ ሕና ስጋብ ከሌና ስቢብ ሐከቴ ከጌሰት ሰፋ ለላልበብ። ስርቢብ ሐከት ከጌሰት ሰፋ ለለአልበብ። ስርቢብ ሐከት ከጌሰት ሰፋ ለለአልበብ። ስርቢብ ሐከት ከጌሰት ሰፋ ለለአልበብ። ሰእዮብ። ሰእዮብ ፋግር ባናሃ ኬማ እት ዐስተራ፣ ንኡሽ ወለዐቢታይ ኩሉ እግለ ተሐደራ፣ መርሐባ በመርሐባ በባርሀት እሊ አንዋራ፣ ህሌኮ ትብል እግል መንገፎ ገቢላ። እብ ሕበር ከሎባ አስክ ተዓይር ለሽፍራ፣ እብኩም ጋምለት እንቱም ሰብላ ወቀያ፣ ብዝሕት ተኖኬ ይትነጽፍ ዔላሃ፣ ወእኩም ዋልደት ይትከፊእ በገሳ፣ ዶል መጻግም በትክት ፈትካ፣ ሐር ይትብል እት ገብእ ፍዛሃ። ሰብለ አማነ ኖስኩም ኩሉ እተ በላሉሱ ቅሩብ ወጋና፣ ይተአምሩ መትፈንታይ ላመውሉድ ምን ርሕማ፣ ከረ እቱ እዴሃ ዋልደት እበ ረሕመታ። ብዝሕት ትስኤ አዜማ እምበል ሕላሌ ሳደት መሮታ፣ ብዝሕት ትስኤ አዜማ እምበል ሕላሌ ሳደት መሮታ። ኮክናይ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ምጅልስ አምን ናይ መነዘመት ምጅልስ ቅራን፣ ፋርዱ ለዐላ መኔዕ ስላሕ ወሰፈር ገሌ ምን አንፋር ሕኩመት ኤረትርያ እብ ታመት ክርን ረፍዐዩ። እሊ ሰነት 2009 እብ ምጅልስ አምን ለትፈረዳ እብ ቀራር 1907 ለልትአመር ሕኩመት ኤረትርያ፣ እግል ሐሽም አሸባብ ናይ ሶማል ወድድ ሕኩመት አቶብያ ናድሎ ለዐለው ሐረካት ሰዴ ህሌት እንዴ ትበህላቱ፣ እሊ አዜ ርፍዕ ለሀላ ቀራር ለትፈረዳ ተ። ሕኩመት ኤረትርያ ህዬ ሳድየት ይአነ እንዴ ትቤ፣ እሊ ኩሉ ስኒን እንዴ ትትካሐድ ጸንሐት ተ። ምጅልስ አምን እግል ሕኩመት ኤረትርያ እግል ለአስብት እታ ሐሽም መራቀበት ክም አሰሳ፣ ወኤረትርያ እንዴ ትነክር ልጅነት እብ ታመት እስባታት ቃርበት ክም ዐለት ልትአመር። እሊ እብ ጠለብ ሕኩማት ሶማል ወአቶብያ ፍሩድ ለዐለ መኔዕ፣ ሐቆለ ቀራር ረፌዕ መኔዕ፣ መክተብ ርኢስ ውዘራእ አቶብያ እተ አፍገረዩ ሸሬሕ፣ እሊ ቀራር እሊ እት ቀር አፍሪቅያ ሰላም ወመስኩበት እግል ልክለቅ ቱ ቤላ። ሕኩመት ኤረትርያመ እሊ እብ ዝልም ወአከይ ፍትሕ ፍሩድ ለዐለ መኔዕ ወጀዛ ሐቆ ስኒን ርፉዕ ምኒነ ሀላ፣ ወአዜ መንጠቀትና ሰላም እግል ትርከብ ምስል ግዋሬ ድወል እብ ዕጹፍ እግል ንሽቄ ቱ እት ትብል ሻርሐት ህሌት። ቀድየት ሰሕፊ ጅሜዕ ክሜል እብ ደረጀት እዲነ እህትማም ትረክብ። እት መዲነት ቬና ዓሲመት ኦስትርያ በህለት አናምሳ እግል ሕቁቅ ኬትበት ወሰሐፊን ለትጻገግ ፔን ኦስትርያ፣ እግለ እስጅን ነብር ለሀላ ሰሐፊ ጅሜዕ ክሜል ናይ ሕሽመት ዕድውየት ሃይበቱ ህሌት። እት ለትፈናተ መናሰባት እዲነ እት ቀድየት ሰሐፊ ጅሜዕ ክሜል እግል ትጻገግ ክምቱ ህዬ ሐበረት። ጅሜዕ ክሜል፣ እሰነት 1963 እት ቅሮረ ለትወለደ እት ገብእ፣ ለበዝሐ ዕምር ንእሹ እት ሱዳን፣ ሐቆሁመ ድራሰቱ እግል ለአተላሌ እት ሊብያ ሓለፈዩ። እት ሊብያ እት ድራሰት እተ ዐለ እቱ ወቅት፣ ናሽጥ ዕዱ ሐረከት ጠለበት ኤረትርያ ዐለ። ሐቆ እሊ ህዬ እግል ልናድል ሜዳን ፈግረ። ሐቆ ተሕሪር ጅሜዕ ክሜል እት ውዛረት እዕላም እንዴ ትየመመ፣ እት ጀሪደት ኤረትርያ ለሐዲሰ ክም ሰሐፊ ሸቀ። ጅሜዕ ክሜል ለልትረአዩ ነዋቅስ ወአክላጣት እብ ዋዴሕ ለለአትዐግብ ለዐለ እት ገብእ፣ መብዝሕ ዶል መስኡሊኑ ዕን ሸክ ካርያም እቱ ነብረው። እሰነት 2001 ወኪል እድንያይ ኦሎምፒክስ እንደ ገብአ፣ እት ኤረትርያ ዝያረት ለወዳ አንቶንዮ ሰመረ እብ ደረጀት ወጠን ሰሊብ ክም ተህየበዩ፣ እሊ ህያብ እሊ እግል ኩሉ ሸዐብ ኤረትርያ ኢወክል እንደ ቤለ ሰሐፊ ጅሜዕ ክሜል እብ ደቅብ ክም አትዐጋበ ልትአመር። ሓይሳም መተንስየት።